ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܠܓܒܐ ܕܝܢ، ܐܚܢܢ ܒܥܒܕܐ ܝܘܚ ܒܕܐܗܐ ܣܘܪܓܕܐ ܚܕܬܐ، ܒܗܘܝܐ ܝܠܗ ܚܕܒܫܒܐ ܕܚܡܫܐ ܕܩܝܡܬܐ، ܘܩܐ ܕܐܢܝ ܥܕܬ̈ܐ ܐܚܘܢܘ̈ܬܐ ܕܒܥܒܕܐ ܝܢܐ ܒܣܘܪܓܕܐ ܥܬܝܩܐ ܡܢ ܐܪܬܘܕܘܟܣܝ̈ܐ ܘܡܢܝܗܝ ܐܚܘܢܘ̈ܬܢ ܘܒܢܝ̈ ܥܕܬܢ ܘܐܘܡܬܢ ܣܘܪܓܕܐ ܥܬܝܩܐ، ܐܕܝܘܡ ܒܗܘܝܐ ܝܠܗ ܥܐܕܐ ܕܩܝܡܬܐ. ܩܐ ܫܪܝܬܐ ܒܬ ܗܡܙܡܢ ܒܣ ܕܐܘܢܓܠܝܘܢ ܕܩܪܐ ܠܝ ܐܕܝܘܡ، ܕܝܠܗ ܡܢ ܟܪܘܙܘܬܐ ܕܝܘܚܢܢ ܘܩܦܠܐܘܢ ܕ21. ܘܓܘ ܦܪܩܬܐ ܕܗܡܙܡܬܝ ܒܬ ܗܡܙܡܢ ܒܣ ܕܒܪܟܬܐ ܕܥܐܕܐ ܥܠ ܐܚܘܢܘ̈ܬܐ ܟܪ̈ܣܛܝܢܐ، ܐܝܢܝ ܕܐܕܝܘܡ ܙܝܘܚܐ ܝܢܐ ܠܥܐܕܐ ܕܩܝܡܬܐ. ܓܘ ܐܘܢܓܠܝܘܢ ܕܐܕܝܘܡ ܒܚܙܝܐ ܝܘܚ، ܐܝܟ ܕܐܡܝܪܝ، ܕܝܠܗ ܟܪܘܙܘܬܐ ܕܝܘܚܢܢ ܘܩܦܠܐܘܢ ܕ21. ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ ܩܕ ܒܐܡܪܐ ܝܠܗ: ܡܢ ܒܬܪ ܕܐܢܝ ܡܢܕܪܫ ܡܘܚܙܝܐ ܠܗ ܓܢܗ ܝܫܘܥ ܩܐ ܬܠܡܝ̈ܕܗ ܥܠ ܡܪܙܐ ܕܝܡܐ ܕܛܝܒܪܝܘܣ، ܐܝܢܐ ܗܕܟܐ ܡܘܚܙܝܐ ܠܗ ܓܢܗ. ܡܪܢ ܡܢ ܒܬܪ ܩܝܡܬܗ ܡܢ ܓܘ ܕܡܝ̈ܬܐ، ܐܝܟ ܕܗܡܘܢܐ ܝܘܢ ܒܕܐܢܝ ܫܒܘܥ̈ܐ ܟܠܗ ܥܕܬܢ ܡܟܪܘܙܐ ܝܠܗ ܘܡܠܘܦܐ ܝܠܗ ܩܕ ܡܪܢ ܡܨܝ ܗܘܐ ܬܪܝܨܐܝܬ، immediately، ܗܪ ܓܘ ܕܗܝ ܥܕܢܐ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ ܩܕ ܐܣܩ ܗܘܐ ܠܫܡܝܐ. ܐܝܢܐ ܦܝܫ ܠܗ ܡܢ ܫܠܝܚ̈ܗ، ܡܢ ܡܚܠܝܬܐ ܡܢ ܬܠܡܝ̈ܕܗ، ܩܕ ܡܫܪܪ ܗܘܐ ܩܐ ܕܝܗܝ ܠܩܝܡܬܗ. ܣܒܒ ܩܐ ܕܝܗܝ ܪܒܐ ܥܣܩܐ ܝܗܘܐ ܩܕ ܚܙܝ ܗܘܘ ܚܕ ܒܪܢܫܐ ܩܝܡܐ ܡܢ ܓܘ ܕܡܝ̈ܬܐ ܘܒܚܕܪܐ ܥܡܝܗܝ ܘܗܡܙܘܡܐ ܥܡܝܗܝ. ܘܕܐܗܐ ܦܝܫܐ ܝܠܗ 40 ܝܘܡܢ̈ܐ ܥܡܝܗܝ، ܘܒܚܙܝܐ ܝܘܚ ܩܕ ܓܢܗ ܡܚܙܘܝܐ ܝܠܗ ܩܐ ܬܠܡܝ̈ܕܗ، ܘܓܢܗ ܡܚܙܘܝܐ ܝܠܗ ܩܐ ܬܪܝ ܓܢܬ̈ܐ ܕܝܗܘܐ ܩܠܝܘܦܐ ܘܠܘܩܐ، ܕܝܢܐ ܒܪܚܫܐ ܒܐܘܪܚܐ ܩܐ ܥܡܐܘܣ، ܘܒܐܘܪ̈ܚܬܐ ܐܚܪ̈ܢܐ ܡܪܢ ܓܢܗ ܡܚܙܘܝܐ ܝܠܗ. ܐܕܝܘܡ ܝܘܚܢܢ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܒܐܡܪܐ ܝܠܗ ܩܕ ܩܡ ܡܚܙܐ ܠܗ ܓܢܗ ܥܠ ܝܡܐ ܕܛܝܒܪܝܘܣ. ܝܡܐ ܕܛܝܒܪܝܘܣ ܝܠܗ بحيرة الجليل، the Sea of Galilee. ܐܝܢܐ ܒܫܡܐ ܕܛܝܒܪܝܘܣ، ܕܚܕ ܐܡܦܪܛܘܪ، ܛܝܒܪܝܐ ܝܗܘܐ ܫܡܐ ܪܗܘܡܝܐ، ܒܫܡܐ ܕܝܗ ܦܝܫܠܗ ܡܘܬܒܬܐ ܐܗܐ ܝܡܬܐ ܝܢ ܐܗܐ بحيرة. ܘܐܢܝ ܡܢܘܟܘܢ ܕܝܢܐ ܚܝܫܐ ܠܐܘܪܫܠܡ ܘܚܕ ܡܢܝܗܝ ܐܢܐ ܒܓܢܝ، ܚܙܝܐ ܝܘܢ ܝܡܐ ܕܛܝܒܪܝܘܣ ܝܢ ܐܗܐ بحيرة الجليل. ܝܠܗ ܚܕܐ ܝܡܬܐ ܪܒܐ ܙܥܘܪܬܐ، ܠܐ ܝܠܗ ܪܒܐ ܓܘܪܬܐ. ܝܘܪܟܐ ܕܝܗ ܝܠܗ 53 ܟܝܠܘܡܬܪ̈ܐ، ܝܘܪܟܐ ܕܝܗ، ܘܦܬܝܘܬܗ ܝܠܗ 21 ܟܝܠܘܡܬܪܐ. ܡܪܢ ܝܫܘܥ ܡܫܝܚܐ ܐܕܝܘܡ ܓܢܗ ܡܚܙܘܝܐ ܝܠܗ ܥܠ ܕܐܗܐ ܝܡܬܐ ܕܓܠܝܠܐ ܝܢ بحيرة الجليل، ܐܝܢܐ ܒܚܕ ܦܨܠܐ ܦܪܝܫܐ. ܒܝܕܥܝܐ ܝܘܚ ܩܕ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܘܒܝܕܥܝܐ ܝܘܚ ܩܕ ܐܕܝܘܡ ܡܪܢ ܠܐ ܝܠܗ ܓܘ ܠܘܬܟܐ، ܠܐ ܝܠܗ ܓܘ ܓܡܝ، ܠܐ ܝܠܗ ܓܘ ܕܗܝ قارب، ܠܐ ܝܠܗ ܓܘ ܕܗܝ boat، ܠܐ ܝܠܗ ܓܘ ܕܗܝ ܓܡܝ ܥܡ ܬܠܡܝ̈ܕܗ، ܐܠܐ ܝܠܗ ܟܠܝܐ ܠܡܪܙܐ ܕܝܡܐ. ܘܬܠܡܝ̈ܕܐ ܝܢܐ ܓܘ ܝܡܐ. ܗܘ ܝܠܗ ܠܡܪܙܐ ܕܝܡܐ. ܐܢܢܩܝܬܐ ܝܠܗ ܠܐܟܐ ܩܕ ܦܪܫܚ ܬܪܝ ܡܢܕܝܢ̈ܐ. ܦܪܝܫܬܐ ܝܠܗ ܨܝܕܐ ܕܢܘܢ̈ܐ ܘܗܘܝܬܐ ܓܘ ܠܘܬܟܐ، ܓܘ ܓܡܝ، ܓܘ ܕܗܘ قارب، ܐܝܡܢ ܕܡܪܢ ܗܠܐ ܚܝܐ ܝܗܘܐ ܥܡ ܬܠܡܝ̈ܕܗ. ܩܐ ܛܘܦܣܐ ܒܬ ܩܪܝܬܘܢ، ܒܬ ܚܙܝܬܘܢ ܓܘ ܟܪܘܙܘܬܐ ܕܠܘܩܐ ܩܦܠܐܘܢ ܕ5، ܡܫܝܚܐ ܬܡܐ ܐܝܡܢ ܡܟܪܘܙܐ ܝܠܗ، ܒܐܡܪܐ ܚܙܐ ܠܗ ܟܢܫܐ ܪܒܐ ܝܗܘܐ، ܚܙܐ ܠܗ ܬܪܝ ܓܡܝ̈ܐ، ܦܩܕܐ ܝܠܗ ܩܐ ܫܡܥܘܢ ܟܐܦܐ ܘܒܣܩܐ ܝܠܗ ܓܘ قارب، ܓܘ ܕܗܝ boat ܕܫܡܥܘܢ ܟܐܦܐ ܘܒܪܚܫܐ ܝܠܗ ܥܡ ܬܠܡܝ̈ܕܗ ܓܘ ܝܡܐ. ܐܝܢܐ ܠܐܟܐ ܐܕܝܘܡ ܡܢ ܒܬܪ ܕܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܡܪܢ ܠܐ ܝܠܗ ܥܡ ܬܠܡܝ̈ܕܗ، ܡܪܢ ܝܠܗ ܥܠ ܡܪܙܐ. ܘܐܝܡܢ ܓܘ ܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܗܢܐ ܘܕܝܢ ܡܪܢ ܟܕ ܗܠܐ ܝܗܘܐ ܚܝܐ، ܝܥܢܝ ܡܥܢܝܐ ܠܐ ܝܗܘܐ ܩܘܒܠܐ ܙܩܝܦܘܬܐ ܘܡܘܬܐ، ܝܗܘܐ ܥܡ ܬܠܡܝ̈ܕܗ، ܒܚܙܝܐ ܝܘܚ ܒܐܡܪܐ ܝܠܗ ܕܪܝܡܘܢ ܓܪܕܘܟܘܢ، ܒܨܝܕܐ ܝܢܐ ܢܘܢ̈ܐ، ܒܐܡܪܐ ܒܣܝܩܐ ܝܢܐ ܪܒܐ ܢܘܢ̈ܐ ܓܘ ܕܗܝ ܓܪܕܐ، ܓܘ ܕܗܝ شبكة، ܓܘ ܕܗܝ net، ܘܚܕܟܡܐ ܓܗ̈ܐ ܐܘܦ ܓܕܩܐ ܒܓܕܩܐ ܝܠܗ ܗܝ ܓܪܕܐ. ܐܝܡܢ ܕܡܪܢ ܗܠ ܙܩܝܦܘܬܐ ܠܐ ܝܠܗ ܩܘܒܠܐ. ܐܝܢܐ ܠܐܟܐ ܐܝܡܢ ܕܡܫܝܚܐ ܒܦܩܕܐ ܝܠܗ ܩܐ ܬܠܡܝ̈ܕܗ، ܒܚܙܝܐ ܝܠܗ ܟܠܗ ܠܝܠܐ ܠܐ ܝܢܐ ܨܝܕܐ، ܒܐܡܪܐ ܝܠܗ ܕܪܝ ܠܗ، ܕܪܝܡܘܢ ܝܠܗ ܓܪܕܘܟܘܢ ܡܢ ܓܒܐ ܕܝܡܝܢܐ، ܒܕܪܝܐ ܝܢܐ، ܒܨܝܕܐ ܝܢܐ ܢܘܢ̈ܐ، 153 ܪܒܐ ܓܘܪ̈ܐ ܢܘܢ̈ܐ، ܘܓܘ ܟܠܗ ܐܗܐ ܝܘܩܪܐ ܒܟܬܒܐ ܝܠܗ ܝܘܚܢܢ ܓܪܕܐ ܠܐ ܓܕܩ ܠܗ. So ܡܘܕܝ ܝܠܗ تفسير ܕܝܗ؟ ܡܘܕܝ ܝܠܗ interpretation ܕܝܗ؟ ܡܘܕܝ ܝܠܗ ܢܘܗܪܐ ܥܠ ܕܐܗܐ؟ ܓܘ ܬܪܘܝ ܨܝܕ̈ܐ، ܡܪܐ ܕܨܝܕܐ ܘܐܠܗܐ ܕܥܠ ܟܠ ܝܠܗ ܝܫܘܥ ܡܫܝܚܐ. ܡܢ ܩܕܡ ܙܩܝܦܘܬܗ ܝܠܗ ܥܡܝܗܝ ܓܘ ܠܘܬܟܐ، ܝܠܗ ܓܘ ܓܡܝ. ܘܓܡܝ ܗܝ ܠܘܬܟܐ ܗܡܫܐ ܝܠܗ ܛܘܦܣܐ ܕܥܕܬܐ. ܐܘܦ ܓܪܕܐ، شبكة ܕܦܝܫܐ ܝܠܗ ܕܪܝܬܐ، ܝܠܗ ܛܘܦܣܐ ܕܥܕܬܐ. ܘܥܕܬܐ ܝܠܗ ܓܘ ܫܪܝܬܐ ܒܐܡܪܐ ܝܠܗ، ܗܢܘ ܕܝܢ، ܝܥܢܝ ܡܢ ܩܕܡ ܡܫܝܚܐ ܩܒܠ ܙܩܝܦܘܬܐ، ܒܐܡܪܐ ܐܝܡܢ ܕܓܪܫ ܠܗܘܢ ܓܪܕܐ ܪܒܐ ܢܘܢ̈ܐ ܝܗܘܐ ܓܘܗ ܘܓܪܕܐ ܒܓܕܩܐ ܝܠܗ. ܬܡܐ ܝܠܗ ܛܘܦܣܐ ܩܕ ܡܫܝܚܐ ܕܝܗܘܐ ܥܡ ܬܠܡܝ̈ܕܗ، ܥܕܬܐ ܗܢܘ ܕܝܢ ܝܠܗ ܗܠܐ ܥܠ ܐܪܥܐ، ܐܝܟ ܕܝܘܚ ܐܕܝܘܡ ܝܘܡܐ ܓܘܗ، ܘܓܘ ܕܐܗܐ ܓܪܕܐ ܕܝܠܗ ܛܘܦܣܐ ܕnet، ܕشبكة، ܕܝܠܗ ܛܘܦܣܐ ܕܥܕܬܐ، ܓܘ ܕܐܗܐ ܥܕܬܐ، ܗܠܐ ܕܝܘܚ ܐܚܢܢ ܚܝ̈ܐ ܘܥܕܬܐ ܦܝܫܐ ܝܠܗ، ܒܥܒܪܐ ܝܢܐ ܓܘܗ ܢܘܢ̈ܐ. ܘܢܘܢ̈ܐ ܝܠܗ ܛܘܦܣܐ ܕܒܢܝ̈ܢܫܐ، ܒܥܒܪܐ ܝܢܐ ܓܘܗ ܪܒܐ ܓܢܬ̈ܐ. ܐܝܢܐ ܒܚܙܝܐ ܝܘܚ ܐܘܦ ܓܘ ܠܘܩܐ ܒܐܡܪܐ ܝܠܗ ܦܘܠܛܐ ܠܗܘܢ ܓܪܕܐ ܘܦܪܝܫ ܠܗܘܢ، ܐܘܦ ܓܘ ܡܬܝ ܦܪܝܫ ܠܗܘܢ، ܐܢ ܢܘܢ̈ܐ ܕܝܗܘܐ ܨܦܝܝ ܦܝܫ ܠܗܘܢ ܡܘܬܒܐ ܠܚܕܐ ܦܬܐ ܘܐܢ ܐܚܪ̈ܢܐ ܦܝܫ ܠܗܘܢ ܪܘܦܐ ܠܒܕܪ. ܝܠܗ ܗܘ ܛܘܦܣܐ ܕܓܘ ܥܕܬܐ ܐܕܝܘܡ ܝܘܡܐ ܒܥܒܪܐ ܝܢܐ ܪܒܐ ܐܢܫ̈ܐ ܓܘܗ. ܦܝܫܐ ܝܢܐ ܨܝܕܐ ܒܗܡܙܡܢ ܕܡܪܝܐ. ܦܝܫܐ ܝܢܐ ܓܪܝܫܐ ܓܘ ܥܕܬܐ ܕܡܫܝܚܐ. ܐܝܢܐ ܥܕܬܐ ܒܓܕܩܐ ܝܠܗ ܥܠ ܦܬܐ ܕܐܪܥܐ. ܩܡܘ؟ ܣܒܒ ܪܒܐ ܡܢ ܕܐܢܝ ܢܘܢ̈ܐ ܕܝܢܐ ܛܘܦܣܐ ܕܒܢܝ̈ܢܫܐ ܕܗܘܐ ܠܗܘܢ ܟܪ̈ܣܛܝܢܐ، ܥܒܕ ܠܗܘܢ ܡܪܘܕܘܬܐ ܘارتداد ܥܒܕ ܠܗܘܢ، ܫܒܩ ܠܗܘܢ ܠܡܫܝܚܐ، ܦܠܛ ܠܗܘܢ ܡܢ ܥܕܬܐ. ܐܗܐ ܝܠܗ ܛܘܦܣܐ ܕܗܝ ܓܪܕܐ ܕܓܕܩ ܠܗ. ܐܝܢܐ ܐܕܝܘܡ ܐܝܡܢ ܕܒܚܙܝܐ ܝܘܚ ܡܪܢ ܝܠܗ ܥܠ ܡܪܙܐ ܕܝܡܐ، ܘܐܢ ܢܘܢ̈ܐ 153 ܕܦܝܫ ܠܗܘܢ ܓܪܝܫܐ ܓܘ ܕܗܝ ܓܪܕܐ ܟܠܗ، ܘܓܪܕܐ ܠܐ ܓܕܩ ܠܗ، ܝܠܗ ܛܘܦܣܐ ܕܥܕܬܐ ܩܘܒܠܬܐ ܝܠܗ ܟܠܝܠܐ، ܘܩܘܒܠܬܐ ܝܠܗ ܢܘܚܡܐ، ܘܩܘܒܠܬܐ ܝܠܗ ܐܢ ܚܝ̈ܐ ܐܒܕܝܢܝ̈ܐ، ܗܢܘ ܕܝܢ ܡܫܝܚܐ ܟܠܝܐ ܝܠܗ ܩܕ ܠܒܠ ܠܗ ܥܡܗ ܠܡܠܟܘܬܐ ܐܒܕܝܢܝܬܐ، ܟܠܝܐ ܝܠܗ ܥܠ ܡܪܙܐ ܕܝܡܐ. 153. ܘܟܠܗ ܐܗܐ ܒܐܡܪܐ ܓܪܕܐ ܠܐ ܓܕܩ ܠܗ. ܩܡܘܕܝ؟ ܣܒܒ ܟܠܗ ܐܢܝ ܕܥܒܪܘܢ ܓܘܗ، ܒܬ ܥܒܪܝ ܓܘܗ، ܒܬ ܩܒܠܝ ܡܠܟܘܬܐ، ܐܝܢܐ ܐܢܝ ܟܪ̈ܣܛܝܢܐ ܩܕ ܡܓܕ ܓܘ ܚܝܝܗܝ ܗܘܐ ܠܗܘܢ ܡܓܕ ܫܪܝܪ̈ܐ ܟܪ̈ܣܛܝܢܐ، ܘܡܘܟܡܠ ܠܗܘܢ ܗܡܙܡܢ ܕܡܪܝܐ ܘܢܛܪ ܠܗܘܢ ܦܘܩܕܢܐ ܕܐܠܗܐ. ܐܢܝ ܒܬ ܦܝܫܝ ܓܘܒܝܐ ܘܡܘܣܩܐ ܠܡܠܟܘܬܐ ܐܒܕܝܢܝܬܐ. ܐܝܟܐ ܕܡܫܝܚܐ ܥܠ ܡܪܙܐ ܕܝܡܐ ܝܠܗ ܛܘܦܣܐ، ܝܬܝܒܐ ܝܠܗ ܡܢ ܝܡܝܢܐ ܕܒܒܐ، ܒܣܦܪܐ ܝܠܗ ܩܕ ܐܗܐ ܥܕܬܐ ܐܝܡܢ ܕܐܬܐ ܥܕܬܐ ܦܝܫܐ ܫܩܠܬܐ ܟܠܝܠܐ ܘglorify ܦܝܫܐ ܥܒܝܕܬܐ. ܘܐܕܝܘܡ ܐܝܡܢ ܕܡܪܢ، ܐܝܡܢ ܡܚܠܝܬܐ ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ، ܐܝܡܢ ܕܡܫܝܚܐ ܡܚܙܘܝܐ ܝܠܗ ܓܢܗ ܥܠ ܝܡܐ ܕܓܠܝܠܐ، ܒܐܡܪܐ ܝܠܗ ܬܡܐ ܡܢܝ ܝܗܘܐ؟ ܒܚܙܝܐ ܝܘܚ ܩܕ ܝܘܚܢܢ ܒܝܗܒܐ ܝܠܗ ܩܐ ܕܝܢ ܫܒܥܐ ܡܢ ܬܠܡܝ̈ܕܐ، ܫܡܢ̈ܐ ܕܫܒܥܐ ܬܠܡܝ̈ܕܐ. ܚܕ ܝܗܘܐ ܫܡܥܘܢ ܟܐܦܐ ܘܬܐܘܡܐ، ܘܢܬܢܝܐܝܠ ܡܢ ܩܛܢܐ ܕܓܠܝܠܐ، ܘܒܢܘܢ̈ܐ ܕܙܒܕܝ، ܘܬܪܝ ܬܠܡܝ̈ܕܐ ܐܚܪ̈ܢܐ. ܫܒܥܐ ܝܢܐ ܗܘܝܐ. ܘܐܢ ܓܫܩܚ، ܫܡܥܘܢ ܝܗܘܐ ܗܘ ܕإنكار ܥܒܕ ܠܗ، ܗܘ ܕܣܪܒ ܠܗ ܩܐ ܡܫܝܚܐ، ܐܡܝܪܗ ܐܢܐ ܠܐ ܝܕܥܢ ܠܗ. ܘܬܐܘܡܐ ܕܝܠܗ ܡܢܗ، ܝܠܗ ܕܐܡܝܪܗ ܐܢ ܐܢܐ ܠܐ ܡܚܢ ܐܝܕܝ ܒܕܦܢܗ، ܠܐ ܗܡܢܢ ܕܝܠܗ ܩܝܡܐ ܡܢ ܓܘ ܕܡܝ̈ܬܐ. ܘܢܬܢܝܐܝܠ، ܗܘ ܕܐܡܝܪܗ ܩܡܘ ܡܢ ܢܨܪܬ ܒܬ ܩܐܡ ܚܕ ܡܢܕܝ ܨܦܝܝ؟ ܘܒܢܘܢ̈ܐ ܕܙܒܕܝ، ܐܢܝ ܬܪܝ ܕܝܢܐ ܬܡܐ، ܐܢܝ ܬܪܘܝ ܝܢܐ ܐܝܡܢ ܕܡܫܝܚܐ ܒܥܒܪܐ ܝܠܗ ܓܘ ܚܕ ܡܢ ܡܬܘܬ̈ܐ ܘܠܐ ܝܢܐ ܩܒܘܠܗ، ܒܐܡܪܐ ܝܢܐ ܝܐ ܡܪܝܐ ܒܥܝܬ ܛܠܒܚ، ܝܐ ܡܪܢ ܒܥܝܬ ܛܠܒܚ ܢܘܪܐ ܨܠܐ ܥܠܝܗܝ ܡܢ ܫܡܝܐ ܘܡܩܕ ܠܗܘܢ؟ ܘܒܝܕܥܝܐ ܝܘܚ ܩܕ ܓܘܘܒܐ ܕܡܪܢ ܡܘܕܝ ܝܠܗ ܒܗܘܝܐ ܩܐ ܕܝܗܝ. So ܐܢܐ ܓܢܬ̈ܐ ܝܢܐ ܐܕܝܘܡ ܝܘܡܐ، ܐܢܐ ܫܒܥܐ ܓܢܬ̈ܐ ܝܢܐ. ܐܢܐ ܒܐܡܪܐ ܝܢܐ ܫܡܥܘܢ ܟܐܦܐ ܐܡܝܪܗ ܐܢܐ ܒܬ ܐܙܠܢ ܨܝܕܐ. ܐܙܠܢ ܨܝܕܐ ܢܘܢ̈ܐ. ܡܒܝܘܢܐ ܝܠܗ ܩܕ ܡܢ ܒܬܪ ܡܫܝܚܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܘܐܦܢ ظهور، manifest ܥܒܝܕܐ ܝܠܗ ܓܢܗ، ܡܘܕܥܐ ܝܠܗ ܓܢܗ ܒܩܝܡܬܗ ܡܢ ܓܘ ܕܡܝ̈ܬܐ ܩܐ ܬܠܡܝ̈ܕܗ. ܐܝܢܐ ܡܒܝܘܢܐ ܝܠܗ ܫܡܥܘܢ ܒܘܠܐ ܝܠܗ ܓܘ ܕܗܝ ܫܟܘܬܐ، ܩܕ ܡܒܝܘܢܐ ܟܠ ܡܢܕܝ ܦܪܩ ܠܗ، ܐܢܐ ܒܬ ܕܥܪܢ ܠܫܘܠܝ ܩܕܡܝܐ. ܗܘ ܫܘܠܝ ܩܕܡܝܐ ܡܘܕܝ ܝܠܗ؟ ܝܠܗ ܨܝܕܐ ܕܢܘܢ̈ܐ. ܟܕ ܡܢܫܘܝܐ ܝܠܗ ܩܕ ܡܪܢ ܓܘ ܟܪܘܙܘܬܗ، ܐܝܡܢ ܕܝܗܘܐ ܡܪܢ ܗܠܐ ܠܐ ܩܘܒܠܐ ܙܩܝܦܘܬܐ، ܠܐ ܡܝܬܐ ܥܠ ܩܝܣܐ ܕܙܩܝܦܐ، ܐܡܝܪܗ ܫܒܘܩ ܓܪܕܘܟ ܘܬܒܪܝ ܒܬ ܥܒܕܢܘܟ ܨܝܕܐ ܕܒܢܝ̈ܢܫܐ. ܐܝܢܐ ܒܚܙܝܐ ܝܘܚ ܫܡܥܘܢ، ܐܝܟ ܕܐܢ ܬܠܘܩܐ ܝܠܗ ܗܝܒܝ ܕܝܗ. ܬܠܘܩܐ ܝܠܗ ܗܝܒܝ ܕܝܗ، ܒܥܐ ܡܢܕܪܫ ܫܒܩ ܟܠ ܡܢܕܝ، ܫܒܩ ܠܗܡܙܡܢ ܕܡܪܝܐ، ܩܕ ܕܥܪ ܡܢܕܪܫ ܠܕܗܘ ܫܘܠܗ ܩܕܡܝܐ، ܩܕ ܨܝܕ ܢܘܢ̈ܐ ܘܡܐܟܠ ܠܒܟܬܗ ܘܠܒܢܘܢܗ ܘܠܝܠܗ ܘܝܗܒܠ ܠܗܘܢ ܠܚܡܐ ܕܣܢܝܩܘܬܐ. ܒܐܡܪܐ ܝܠܗ ܦܠܛ ܠܗܘܢ ܠܨܝܕܐ ܘܓܘ ܕܗܘ ܠܝܠܐ، ܟܠܗ ܠܝܠܐ ܚܕ ܡܢܕܝ ܠܐ ܨܝܕ ܠܗܘܢ. ܠܐ ܨܝܕ ܠܗܘܢ. ܘܠܝܠܐ ܗܡܫܐ ܝܠܗ ܛܘܦܣܐ ܕܝܐܣ، depression. ܐܝܡܢ ܐܢܫܐ ܥܒܪ ܓܘ ܥܝܩܘܬܐ، ܐܝܡܢ ܐܢܫܐ ܥܒܪ ܓܘ كآبة، ܐܝܡܢ ܐܢܫܐ ܥܓܙ، ܐܝܡܢ ܐܢܫܐ ܗܘܐ ܡܪܝܥܐ. ܘܦܪܝܫܐܝܬ ܐܝܡܢ ܐܢܫܐ ܠܝܬ ܠܗ ܗܝܒܝ، ܠܝܬ ܠܗ ܣܒܪܐ ܥܠ ܦܪܘܩܐ ܕܟܠ ܕܝܠܗ ܝܫܘܥ ܡܫܝܚܐ. ܟܠܗ ܕܗܘ ܠܝܠܐ ܠܐ ܨܝܕ ܠܗܘܢ ܚܕ ܡܢܕܝ. ܪܒܐ ܓܗ̈ܐ ܐܢܫܐ ܓܪܕܐ ܒܬ ܕܪܝ ܠܗ ܩܕ ܨܝܕ ܢܘܢ̈ܐ، ܘܡܢ ܓܒܐ ܕܐܣܩܝ ܢܘܢ̈ܐ ܓܘܗ، ܒܬ ܐܣܩܝ ܩܝܣ̈ܐ. ܡܢ ܐܫܬܐ ܕܝܡܐ ܒܬ ܐܣܩܝ ܩܝܣ̈ܐ، ܠܐ ܐܣܩܝ ܢܘܢ̈ܐ. ܐܝܢܐ ܓܘ ܕܐܗܐ ܟܠܗ ܒܪܢܫܐ ܓܪܓ ܠܐ ܩܛܥ ܗܝܒܝܗ. ܒܪܢܫܐ ܒܬ ܥܒܪ ܓܘ ܥܝܩܘܝܬ̈ܐ، ܒܬ ܢܦܠ ܓܘ ܓܘܪܒܐ، ܒܬ ܢܦܠ ܓܘ ܥܓܙܝܬ̈ܐ. ܐܝܟ ܕܐܕܝܘܡ ܡܪܢ ܫܘܒܚܐ ܠܫܡܗ ܐܡܝܪܗ ܩܐ ܚܢܢܝܐ ܓܘ ܩܪܝܢܐ، ܒܘܬ ܦܘܠܘܣ ܫܠܝܚܐ ܐܡܝܪܗ ܒܬ ܡܚܙܝܢܗ ܟܡܐ ܓܪܓ ܩܒܠ ܚܫܐ ܒܘܬ ܚܛܪ ܕܫܡܝ. So ܟܪܣܛܝܢܘܬܐ ܐܗܐ ܝܠܗ، ܐܝܟ ܕܗܡܫܐ ܐܡܪܢ، ܟܪܣܛܝܢܘܬܐ ܝܠܗ ܥܒܪܬܐ ܕܓܘ ܬܪܥܐ ܥܝܩܐ، ܥܒܪܬܐ ܕܓܘ ܥܝܩܘܬܐ، ܥܒܪܬܐ ܕܓܘ ܚܫܐ، ܥܒܪܬܐ ܕܓܘ ܡܪܥܐ، ܥܒܪܬܐ ܕܓܘ ܬܥܙܝܐ، ܩܕ ܦܝܫܬ ܒܘܚܪܐ، ܩܕ ܦܝܫܬ test ܥܒܝܕܐ، ܩܕ ܦܝܫܬ اختبار ܥܒܝܕܐ، ܐܝܡܢ ܕܚܕ ܬܠܘܩܐ ܝܘܬ ܡܢ ܒܢܝ̈ ܒܝܬܘܟ، ܐܝܡܢ ܕܚܕ ܐܢܫܐ ܒܡܝܬܐ ܝܠܗ ܓܘ ܒܢܝ̈ ܒܝܬܘܟ، ܟܡܐ ܒܬ ܟܠܬ ܐܢܬ ܚܝܠܢܐ. So ܐܗܐ ܠܝܠܐ ܟܠܗ ܝܗܘܐ ܠܝܠܐ ܕܝܐܣ، ܥܝܩܘܬܐ، ܠܐ ܝܢܐ ܨܝܕܐ ܗܝܟ ܡܢܕܝ. ܘܒܙܪܩܐ ܕܝܘܡܐ، ܒܨܦܪܐ، ܡܪܢ ܟܠܐ ܠܗ ܥܠ ܡܪܙܐ ܕܝܡܐ. ܘܒܩܠܐ ܪܡܐ ܐܡܝܪܗ ܩܐ ܬܠܡܝ̈ܕܗ: ܝܠ̈ܐ ܙܥܘܪ̈ܐ، ܐܝܬܠܘܟܘܢ ܡܢܕܝ ܠܐܟܠܐ؟ ܐܡܝܪܗ، ܒܐܡܪܐ ܝܢܐ ܩܐ ܕܝܗ: ܠܐ. ܒܐܡܪܐ ܝܠܗ: ܕܪܝܡܘܢ ܓܪܕܘܟܘܢ ܡܢ ܓܒܐ ܕܝܡܝܢܐ، ܘܒܬ ܨܝܕܝܬܘܢ، ܘܒܬ ܡܫܟܚܝܬܘܢ ܢܘܢ̈ܐ. ܘܕܪܝ ܠܗܘܢ ܘܠܐ ܡܨܝ ܠܗܘܢ ܐܚܪܢܐ ܠܓܪܫܐ ܡܢ ܒܘܫܝܘܬܐ ܕܢܘܢ̈ܐ. ܓܘ ܕܐܗܐ ܠܝܠܐ ܟܠܗ ܐܝܟ ܕܐܡܝܪܝ ܕܝܠܗ ܥܝܩܘܬܐ، ܛܘܦܣܐ ܕܐܚܢܢ ܕܥܒܪܚ ܓܘ ܥܝܩܘܬܐ، ܡܫܝܚܐ ܒܙܪܩܐ ܝܠܗ. ܡܫܝܚܐ ܒܙܪܩܐ ܝܠܗ، ܘܒܗܡܙܡܢ ܕܝܗ، ܩܕ ܒܐܡܪܐ ܝܠܗ: ܕܪܝܡܘܢ ܓܪܕܘܟܘܢ ܡܢ ܓܒܐ ܕܝܡܝܢܐ ܘܒܬ ܡܫܟܚܝܬܘܢ ܢܘܢ̈ܐ. ܘܗܘ ܡܢܕܝ ܒܗܘܝܐ ܝܠܗ، ܝܠܗ ܛܘܦܣܐ ܩܕ ܡܠܘܦܐ ܝܠܗ ܡܪܢ ܩܐ ܬܠܡܝ̈ܕܗ، ܘܡܠܘܦܐ ܝܠܗ ܩܐ ܕܝܝ ܚܛܝܐ ܘܩܐ ܕܝܘܟܘܢ، ܕܐܚܢܢ ܕܠܐ ܝܫܘܥ ܡܫܝܚܐ ܗܝܟ ܡܢܕܝ ܠܐ ܡܨܚ ܕܥܒܕܚ. ܐܝܟ ܕܐܡܝܪܗ ܒܦܘܡܗ ܩܕܝܫܐ: ܕܠܐ ܕܝܝ ܠܐ ܡܨܝܬܘܢ ܠܥܒܕܐ ܚܕ ܡܢܕܝ. ܐܝܡܢ ܕܝܘܬ ܓܘ ܚܫܐ، ܘܐܝܡܢ ܕܝܘܬ ܓܘ ܥܝܩܘܬܐ، ܘܐܝܡܢ ܕܝܘܬ ܓܘ ܓܘܢܓܪܐ، ܘܐܝܡܢ ܕܝܘܬ ܓܘ ܬܥܙܝ، ܦܪܬ ܠܗ ܒܠܘܟ ܠܓܒܐ ܕܝܡܐ ܕܛܝܒܪܝܘܣ، ܒܕܗܘ ܛܘܦܣܐ ܒܥܝܢ ܝܗܒܢ ܩܐ ܕܝܘܟܘܢ، ܝܡܐ ܕܓܠܝܠܐ، ܠܝܫܘܥ ܡܫܝܚܐ ܕܐܕܝܘܡ ܕܝܠܗ ܝܬܝܒܐ ܡܢ ܝܡܝܢܐ ܕܚܝܠܐ، ܦܪܬ ܠܗ ܒܠܘܟ ܬܡܐ ܘܩܪܝ ܒܝܗ: ܡܪܢ ܥܕܪܝܢ، ܡܪܝ ܐܠܗܝ ܡܪܚܡ ܥܠܝ، ܡܪܝ ܐܠܗܝ ܗܝܪܝ. ܒܬ ܫܡܥܬ ܠܗ ܗܘ ܩܠܐ ܕܐܕܝܘܡ ܐܡܝܪܗ ܩܐ ܬܠܡܝ̈ܕܗ: ܕܪܝܡܘܢ ܓܪܓܘܟܘܢ ܡܢ ܝܡܝܢܐ ܒܬ ܡܫܟܚܝܬܘܢ. ܒܬ ܐܡܪ ܩܐ ܕܝܢ: ܚܫܘܟܘܢ، ܥܝܩܘܝܬܘܟܘܢ، ܬܥܙܝܘܟܘܢ، ܕܪܕܘܟܘܢ، ܡܪܥܘܟܘܢ، ܟܠܗ ܐܢܐ ܒܬ ܫܩܠܢ ܠܗܘܢ. ܬܝܡܘܢ ܟܣܠܝ ܟܠܘܟܘܢ، ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܘܐܢܐ ܒܬ ܡܢܝܚܢܘܟܘܢ، ܐܡܝܪܗ ܡܪܢ ܝܫܘܥ ܡܫܝܚܐ. ܫܡܥܘܢ ܟܐܦܐ ܘܬܐܘܡܐ ܘܒܢܘܢ̈ܐ ܕܙܒܕܝ ܘܢܬܢܝܐܝܠ، ܐܚܬܘܢ ܓܪܓ ܝܕܥܝܬܘܢ ܟܠ ܕܠܐ ܝܠܗ ܩܡ ܡܘܪܝܬܘܢ ܝܠܗ، ܘܟܠ ܡܢܕܝ ܝܗܘܐ vain، ܝܗܘܐ ܟܠ ܡܢܕܝ باطل، ܠܐ ܡܨܝ ܠܘܟܘܢ ܕܥܒܕܝܬܘܢ ܚܕ ܡܢܕܝ. ܓܪܓ ܓܫܩܝܬܘܢ ܠܝܫܘܥ ܢܨܪܝܐ ܕܝܠܗ ܠܟܠܝܐ ܥܠ ܡܪܙܐ ܕܝܡܐ، ܘܕܪܝܬܘܢ ܗܝܒܝܘܟܘܢ ܒܝܗ ܩܕ ܗܘ ܦܩܕ ܠܘܟܘܢ، ܘܗܝ ܥܕܢܐ ܘܐܚܟܝ ܒܬ ܡܫܟܚܝܬܘܢ ܢܘܢ̈ܐ. ܘܗܪ ܗܘ ܡܢܕܝ ܗܘܐ ܠܗ. ܚܕ ܐܢܫܐ ܒܬ ܐܡܪ: ܩܡܘܕܝ ܕܪܝ ܠܗܘܢ ܡܢ ܝܡܝܢܐ؟ ܩܡܘ ܡܢ ܝܡܝܢܐ ܘܡܢ ܣܡܠܐ ܐܝܬܢ فرق؟ ܠܐ، ܚܕ ܐܢܫܐ ܗܘܐ ܠܗ ܝܬܝܒܐ ܓܘ ܚܕ قارب، ܗܘܐ ܠܗ ܝܬܝܒܐ ܓܘ ܚܕ boat، ܓܘ ܚܕ ܝܡܐ ܙܥܘܪܬܐ، ܐܢܐ ܕܘܢ ܝܬܝܒܐ ܘܐܢܬ ܕܘܬ ܝܬܝܒܐ. ܩܡܘ ܐܢ ܡܫܝܚܐ ܐܡܝܪܗ ܩܐ ܕܝܝ ܕܪܝ ܠܝܡܝܢܐ ܐܝܬܢ ܢܘܢ̈ܐ ܘܣܡܠܐ ܠܝܬܢ ܢܘܢ̈ܐ، ܩܡܘ ܢܘܢ̈ܟ ܠܐ ܝܢܐ ܒܚܕ ܕܘܟܐ ܟܠܝܬܐ؟ ܐܝܢܐ ܠܐܟܐ ܡܫܝܚܐ ܒܥܐ ܡܚܙܐ ܚܝܠܐ ܕܐܠܗܘܬܗ. ܠܐܟܐ ܡܫܝܚܐ ܒܥܐ ܡܚܙܐ ܚܝܠܐ ܕܓܢܒܪܘܬܗ. ܬܝܡܘܢ ܝܐ ܒܪ̈ܝܟܐ ܕܒܒܝ ܘܬܘܡܘܢ ܡܢ ܝܡܝܢܐ، ܦܝܫܠܗ ܗܘܕܪܬܐ ܩܐ ܕܝܘܟܘܢ. ܒܬ ܐܡܪ ܩܐ ܕܝܗ، ܝܡܝܢܐ ܗܡܫܐ ܝܠܗ ܛܘܦܣܐ ܕܚܝܠܐ. ܒܬ ܡܣܩ ܠܢ، ܒܬ ܡܬܒ ܠܢ ܡܢ ܝܡܝܢܐ ܕܝܗ. ܡܢ ܝܡܝܢܐ ܒܬ ܦܝܫܝ ܟܘܒܝܐ ܙܕܝܩ̈ܐ ܘܐܢܫ̈ܐ ܛܒ̈ܐ، ܐܝܢܐ ܐܢ ܚܪܒܐ ܒܬ ܦܝܫܝ ܪܘܦܝܐ ܠܒܕܪ ܕܝܢܐ ܡܢ ܣܡܠܐ. So ܕܪܝܡܘܢ ܝܠܗ ܓܪܕܘܟܘܢ ܡܢ ܓܒܐ ܕܝܡܝܢܐ، ܛܒ̈ܐ ܒܬ ܦܝܫܝ ܡܘܣܩܐ ܠܡܠܟܘܬܐ ܐܒܕܝܢܝܬܐ. ܘܕܪܝ ܠܗܘܢ ܘܐܡܪܐ ܡܘܣܩ ܠܗܘܢ 153 ܢܘܢ̈ܐ. ܗܠܒܬ 153 ܢܘܢ̈ܐ ܠܐ ܝܠܗ ܡܥܢܝܘܗ ܩܕ ܝܠܗ ܚܕ figure، ܝܠܗ ܚܕ ܡܢܝܢܐ ܩܕ ܐܚܢܢ ܓܪܓ ܥܒܪܚ ܒܥܡܝܩܘܬܐ ܓܘܗ. ܝܠܗ ܛܘܦܣܐ ܩܕ ܒܝܫܘܥ ܡܫܝܚܐ ܟܠ ܡܢܕܝ ܡܬܡܨܝܢܐ ܝܠܗ ܩܕ ܗܘܐ. ܒܝܫܘܥ ܡܫܝܚܐ ܓܪܕܐ ܕܥܕܬܐ ܒܬ ܦܝܫܐ ܡܠܝܬܐ، ܘܗܘ ܡܪܢ ܒܬ ܝܗܒܠ ܚܝܠܐ ܩܐ ܕܝܗܝ ܓܘ ܥܠܡܐ ܟܡܐ ܕܝܢܐ ܚܝܐ، ܐܢܝ ܕܟܠܝ ܩܘܝܐ، ܐܢܝ ܕܢܛܪܝ ܗܡܙܡܢ ܕܡܪܝܐ، ܐܢܝ ܕܢܛܪܝ ܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ، ܐܢ ܡܚܒܝܬܘܢ ܠܝ ܦܘܩܕܢܝ ܢܛܘܪܘܢ، ܒܬ ܦܝܫܚ ܚܘܡܝܐ ܓܘ ܕܐܗܐ ܓܪܕܐ ܕܥܕܬܐ ܕܝܠܗ شبكة، ܘܒܫܦܩܬ ܕܡܪܢ ܝܫܘܥ ܡܫܝܚܐ ܐܚܢܢ ܒܬ ܩܒܠܚ ܐܢ ܚܝ̈ܐ ܩܕ ܡܨܚ ܓܘ ܕܐܗܐ ܥܠܡܐ ܗܘܚ ܚܝܠܢ̈ܐ، ܩܕ ܠܐ ܗܘܚ ارتداد ܥܒܕܚ، ܦܠܛܚ ܡܢ ܥܠܡܐ ܓܘ ܥܝܩܘܝܬܢ، ܗܝ ܓܪܕܐ ܒܬ ܦܝܫܐ ܚܘܡܝܬܐ ܘܠܐ ܦܝܫܐ ܫܕܩܬܐ. ܒܬ ܓܪܘܣܐ ܓܪܕܐ. ܘܦܘܠܛܐ ܠܗܘܢ ܘܡܘܝܐ ܠܗܘܢ، ܘܡܪܢ ܒܚܙܝܐ ܝܘܚ ܗܘ ܕܘܠܗ ܩܘܪܩܙܐ ܩܐ ܬܠܡܝ̈ܕܗ، ܘܝܠܗ ܡܘܬܒܐ ܢܘܢ̈ܐ ܥܠ ܢܘܪܐ، ܐܡܝܪܗ ܬܝܡܘܢ ܗܕܝܐ ܐܟܘܠܘܢ ܫܪܘܬܐ، ܐܟܘܠܘܢ ܗܝ ܚܪܡܫܐ ܕܝܠܗ ܒܝܠ ܚܪܡܫܐ ܘܒܝܠ ܪܡܫܐ ܒܓܢܗ. ܓܘ ܕܐܗܐ ܐܚܢܢ ܒܝܠܦܐ ܝܘܚ ܚܕ ܡܢܕܝ، ܒܝܠܦܐ ܝܘܚ ܩܕ ܥܕܬܐ ܐܕܝܘܡ ܝܘܡܐ ܕܝܠܗ ܦܝܫܬܐ ܢܛܝܪܬܐ ܒܪܘܚܐ ܕܩܘܕܫܐ ܕܝܠܗ ܓܘܗ، ܐܝܟ ܕܐܡܝܪܝ ܒܫܪܝܬܐ، ܒܥܒܪܐ ܝܢܐ ܬܗܪ̈ܐ ܬܗܪ̈ܐ ܕܐܢܫ̈ܐ ܓܘܗ. ܓܫܩܘܢ ܐܕܝܘܡ ܓܘ ܥܕܬ̈ܐ ܦܪ̈ܝܫܐ، ܟܡܐ ܒܫܡܐ ܝܘܚ ܟܪ̈ܣܛܝܢܐ؟ ܟܡܐ؟ ܐܝܬ ܪܒܐ ܐܢܫ̈ܐ ܕܝܢܐ ܟܪ̈ܣܛܝܢܐ ܐܕܝܘܡ ܓܘ ܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܝܐ ܪܒ، ܐܢܝ ܟܠܗ ܝܢܐ ܡܓܕ ܟܪ̈ܣܛܝܢܐ ܫܪܝܪ̈ܐ؟ ܓܘ ܕܐܗܐ ܓܪܕܐ ܕܝܘܚ ܥܒܝܪܐ، ܓܘ ܕܐܗܐ ܓܪܕܐ ܕܥܕܬܐ، ܐܚܢܢ ܕܝܘܚ ܝܬܝܒܐ ܓܘ ܥܕܬܐ، ܐܚܬܘܢ ܕܝܬܘܢ ܒܫܡܥܐ، ܐܚܢܢ ܕܝܘܚ ܗܡܘܢܐ ܒܫܡܐ ܕܝܫܘܥ ܡܫܝܚܐ، ܟܠܢ ܡܓܕ ܝܘܚ ܐܢ ܢܘܢ̈ܐ ܚܫܝܚ̈ܐ؟ ܝܘܚ ܐܢ ܟܪ̈ܣܛܝܢܐ ܚܫܝܚ̈ܐ؟ ܐܢܐ ܠܐ ܡܨܢ ܕܝܢܢ. ܐܢܐ ܐܢ ܕܝܢܢ ܐܚܟܝ ܡܨܢ ܓܢܝ ܕܝܢܢ. ܐܢܐ ܒܓܢܝ ܡܨܢ ܕܝܢܢ ܐܚܟܝ. ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܝ ܘܩܐ ܕܝܘܟܘܢ، ܨܚܨܝܡܘܢ ܓܢܘܟܘܢ ܐܢ ܒܗܝܡܢܘܬܐ ܟܠܝܐ ܝܬܘܢ. ܨܚܨܚ ܠܗ ܓܢܢ. ܡܓܕ ܐܚܢܢ ܒܗܝܡܢܘܬܐ ܝܘܚ، ܝܢ ܐܚܟܝ ܟܪܣܛܝܢܘܬܐ ܝܠܗ ܐܚܟܝ ܚܕ تقليد ܗܘܝܐ ܝܠܗ ܩܐ ܕܝܝ، ܝܠܗ on the surface ܝܠܗ ܗܘܝܬܐ ܩܐ ܕܝܝ، ܝܠܗ ܚܕ ܡܢܕܝ سطحي. ܝܢ ܒܒܝ ܘܝܡܝ ܡܘܠܦܝ ܠܗ ܩܕ ܐܢܐ ܩܝܡܢ ܩܐ ܥܐܕܐ ܙܥܘܪܐ ܘܥܐܕܐ ܓܘܪܐ ܐܙܠܢ ܥܘܡܪܐ. ܝܢ ܐܝܡܢ ܕܐܝܬ ܠܝ ܥܢܝܕ̈ܐ، ܫܡܢ̈ܐ ܕܥܢܝܕ̈ܝ ܒܬ ܡܕܟܪܢ. ܘܗܡܫܐ ܒܬ ܚܙܚ ܓܘ ܥܕܬܐ ܗܠ ܠܒܐ ܡܪܝܐ ܒܬ ܐܡܪܚ، ܘܐܢܫ̈ܐ ܒܚܝܐ ܝܢܐ ܘܡܒܟܘܝܐ ܝܘܚ ܐܢܫ̈ܐ. ܐܝܐ ܝܠܗ ܥܕܬܐ؟ ܕܐܢܐ ܐܚܟܝ ܐܬܢ ܡܕܟܪܢ ܫܡܢ̈ܐ ܕܥܢܝܕ̈ܝ، ܫܡܥܢ ܚܕ ܫܡܫܐ، ܚܕ ܩܫܐ، ܚܕ ܐܦܣܩܘܦܐ، ܚܕ ܡܕܪܫܐ ܐܡܪܐ ܝܠܗ ܒܟܢ ܡܢ ܓܒܐ ܕܐܬܢ ܠܥܕܬܐ ܘܡܠܢ ܡܢ ܛܝܒܘܬܐ ܕܪܘܚܐ ܕܩܘܕܫܐ ܒܗܡܙܡܢ ܕܡܪܝܐ، ܦܠܛܢ ܐܢܐ ܠܒܝ ܚܫܢܐ ܘܟܝܡܐ ܘܡܠܝܐ ܡܢ ܚܫܐ، ܣܒܒ ܓܫܩܬܝ ܓܘ ܥܕܬܐ ܝܠܗ ܠܐܢܫ̈ܐ ܕܝܢܐ ܡܝ̈ܬܐ ܒܘܫ ܙܘܕܐ ܡܢ ܝܠܗ ܕܝܫܘܥ ܡܫܝܚܐ ܕܝܠܗ ܚܝܐ، ܕܝܠܗ ܝܬܝܒܐ ܡܢ ܝܡܝܢܐ ܕܚܝܠܐ. ܟܪܣܛܝܢܘܬܐ ܐܝܢܝ ܝܠܗ؟ ܩܕ ܐܝܡܢ ܕܐܬܢ ܠܥܕܬܐ ܐܢܐ ܠܐ ܦܠܛܢ ܣܦܝܩܐ. ܠܐ ܦܠܛܢ ܣܦܝܩܐ. ܐܬܢ ܠܥܕܬܐ، ܡܠܢ ܡܢ ܗܡܙܡܢ ܕܪܘܚܐ، ܚܠܢ ܓܘܝ ܪܘܚܐ ܕܩܘܕܫܐ، ܦܠܛܢ ܐܢܐ ܐܝܟ ܕܐܢ ܚܕ ܐܢܫܐ ܕܝܠܗ ܠܒܝܫܐ ܚܕ ذراع ܩܐ ܓܢܗ، درع ܩܐ ܓܢܗ ܡܚܠܝܬܐ، ܩܕ ܐܝܡܢ ܕܦܠܛ ܩܐ ܦܠܫܐ ܗܘܐ ܗܙܪ. ܐܗܐ ܝܠܗ ܟܪܣܛܝܢܘܬܐ. So ܓܢܢ ܒܬ ܨܚܨܚ ܠܗ، ܒܬ ܝܕܥܚ ܐܢ ܡܓܕ ܓܘ ܗܝܡܢܘܬܐ ܟܠܝܐ ܝܘܚ ܝܢ ܠܐ. ܐܗܐ ܝܠܗ ܟܪܣܛܝܢܘܬܐ، ܐܝܢܝ ܕܐܕܝܘܡ ܐܡܝܪܗ ܡܪܢ ܩܐ ܦܘܠܘܣ ܫܠܝܚܐ، ܫܐܘܠ ܫܡܗ ܝܗܘܐ. ܫܐܘܠ ܦܝܫܠܗ ܩܪܝܐ ܫܡܗ ܦܘܠܘܣ، ܝܥܢܝ ܡܨܝܬܢܐ. ܫܐܘܠ ܒܚܫܒܐ ܝܗܘܐ ܩܕ ܟܡܐ ܕܡܨܐ ܟܡܪ ܠܗܘܢ ܐܢܫ̈ܐ اضطهاد ܥܒܕ ܩܐ ܥܕܬܐ، ܥܕܬܐ ܒܬ ܢܘܠܐ، ܒܬ ܢܦܠܐ. ܐܠܐ ܗܡܙܡܢ ܕܡܪܢ ܩܐ ܕܝܗ ܡܢ ܫܡܝܐ ܝܗܘܐ: ܫܐܘܠ، ܫܐܘܠ، ܩܡܘܕܝ ܟܡܘܪܐ ܝܘܬ؟ ܩܡܘܕܝ اضطهاد ܥܒܕܐ ܝܘܬ؟ ܘܟܠ ܝܘܡܐ ܕܐܚܢܢ، ܟܠ ܝܘܡܐ ܕܐܚܢܢ ܠܐ ܗܡܢܚ ܒܡܪܢ ܝܫܘܥ ܡܫܝܚܐ، ܒܙܩܝܦܘܬܐ ܕܡܪܢ ܝܫܘܥ ܡܫܝܚܐ، ܘܣܢܢ ܩܐ ܕܗܘ ܕܝܠܗ ܕܦܢܝ، ܐܢܐ اضطهاد ܩܐ ܡܫܝܚܐ ܥܒܕܐ ܝܘܢ. ܕܥܪܢ ܡܢܕܪܫ ܐܡܪܢ ܗܡܙܡܬܝ. ܟܠ ܥܕܢܐ ܕܐܚܢܢ ܠܐ ܗܡܢܚ ܒܡܪܢ ܝܫܘܥ ܡܫܝܚܐ، ܘܠܐ ܢܛܪܚ ܗܘ ܡܢܕܝ ܕܐܡܝܪܐ ܝܠܗ ܩܐ ܕܝܢ، ܘܣܢܢ ܗܘ ܕܝܠܗ ܝܬܝܒܐ ܠܕܦܢܝ، ܐܢܐ اضطهاد ܩܐ ܡܫܝܚܐ ܥܒܕܐ ܝܘܢ. Persecute ܩܐ ܡܫܝܚܐ ܥܒܕܐ ܝܘܢ. ܟܡܘܪܐ ܝܘܢ ܩܐ ܝܫܘܥ ܡܫܝܚܐ. ܘܩܐ ܕܝܝ ܘܩܐ ܫܐܘܠ، ܐܝܟ ܕܝܠܗ ܗܡܙܡܢ ܐܡܝܪܗ ܡܪܢ، ܙܚܡܬ ܕܝܠܗ ܩܐ ܕܝܘܟ ܫܐܘܠ ܡܚܝܐ ܪܦܣܐ ܠܢܟܣܐ. ܪܦܣܐ ܠܢܟܣܐ. ܐܢܐ ܘܕܝܢ، ܢܟܣܐ ܝܠܗ ܐܝܟ ܚܕ ܫܘܟܐ. ܚܕ ܐܢܫܐ ܠܐ ܡܨܐ ܡܚܐ ܐܝܕܐ ܐܠܗ ܝܢ ܡܚܐ ܐܩܠܐ ܐܠܗ. ܥܕܬܐ ܕܡܫܝܚܐ ܦܝܫܢܬܐ ܝܠܗ. ܪܫܐ ܕܝܗ ܝܠܗ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܗܐ ܝܠܗ ܟܪܣܛܝܢܘܬܐ. ܒܬ ܡܚܙܝܢ، ܐܡܝܪܗ ܡܪܢ ܩܐ ܚܢܢܝܐ، ܦܘܠܘܣ ܫܠܝܚܐ ܓܪܓ ܪܒܐ عذاب، ܪܒܐ ܓܢܓܪܬ ܩܕ ܡܛܬ ܠܚܝ̈ܐ ܐܒܕܝܢܝ̈ܐ. ܘܩܕ ܥܒܪܢ ܐܢܐ ܘܐܚܬܘܢ ܓܘ ܕܗܝ ܓܪܕܐ ܕܗܘܡܙܡ ܠܝ ܒܣܗ ܒܫܪܝܬܐ، ܓܪܓ ܪܒܐ ܓܢܓܪܚ. ܐܝܢܐ ܐܕܝܘܡ، ܐܝܟ ܕܐܡܝܪܝ ܓܘ ܝܘܬܒܘܪܝ، ܐܕܝܘܡ ܚܕ ܐܢܫܐ ܚܕܟܡܐ ܡܪܥܐ ܝܠܗ، ܘܨܠܘܝܐ ܝܢܐ ܩܐ ܕܝܗ، ܘܨܠܘܝܐ ܝܘܚ ܩܐ ܕܝܗ، ܘܨܠܘܝܐ ܝܠܗ ܐܘܢ، ܚܙܝܐ ܝܠܗ ܠܝܬܢ جواب ܡܢ ܐܠܗܐ. ܚܕ ܪܫܐ ܫܪܘܝܐ ܝܠܗ ܓܘ شكوك ܥܒܪܐ. ܚܕ ܪܫܐ ܫܪܘܝܐ ܝܠܗ، ܐܝܐ ܡܘܕܝ ܝܠܗ، ܚܙܚ ܐܢܐ ܨܘܠܐ ܠܝ ܘܛܠܒ ܠܝ، ܘܒܟܬܝ ܚܫ ܠܗ ܦܘܠܝ ܠܗ ܠܚܡܐ، ܘܠܐ ܡܕܥܝ ܡܘܕܝ ܥܒܕ ܠܢ ܘܡܪܬܘܚܐ ܥܒܕ ܠܢ. ܚܙܚ ܗܝܟ ܕܘܟܐ ܠܐ ܗܘܐ ܠܗ، ܚܙܚ ܐܢܐ ܠܐ ܒܣܡܐ. ܒܥܝܢ ܐܢܐ ܚܕ ܒܪܢܫܐ، ܚܣ ܠܝ، ܚܣ ܠܝ ܝܐ ܡܪܝܐ، ܐܠܗܐ ܥܒܕ ܒܚܒܪܐ ܕܝܝ. ܠܐ ܐܢܐ ܥܒܕܐ ܒܚܒܪܐ ܕܐܠܗܐ. ܒܥܝܢ ܗܝ ܥܕܢܐ ܕܐܢܐ ܡܪܝܥܐ ܝܘܢ ܐܡܪܢ، ܥܒܪܢ ܨܠܢ ܨܠܘܬܐ، ܡܪܝܐ ܒܣܡ ܠܝ، ܗܪ ܐܢܐ ܓܘ ܦܪܩܬܐ ܕܨܠܘܬܐ ܐܢܐ ܦܠܛܢ ܒܣܝܡܐ. ܐܝ ܠܐ ܝܠܗ ܟܪܣܛܝܢܘܬܐ. ܦܘܠܘܣ ܫܠܝܚܐ ܒܬ ܩܒܠ ܪܒܐ ܓܘܢܓܪ̈ܐ ܘܓܫܩܘܢ ܝܠܗ، ܗܘ ܕܝܠܗ ܒܘܫ ܥܓܙܐ ܓܘ ܫܠܝܚ̈ܐ ܟܠܗ ܝܠܗ ܦܘܠܘܣ ܫܠܝܚܐ. ܡܢ ܡܚܝܬܐ، ܡܢ ܟܡܪܝܬܐ، ܡܢ سجون، ܡܢ عذاب، ܡܢ ܝܗܘܕܝ̈ܐ ܘܡܢ ܪ̈ܗܘܡܝܐ ܘܓܘ ܓܡܝ̈ܐ ܘܓܘ ܐܗܘܠܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܝܠܗ ܓܡܝ ܕܝܗ ܒܚܪܩܐ ܘܒܫܡܛܐ. ܟܠܗ ܐܢܝ ܩܘܒܠܐ ܠܗ، ܐܡܝܪܗ ܐܢܐ ܒܣܡܝ ܝܠܗ ܕܡܝܬܢ ܩܕ ܥܡ ܕܡܫܝܚܐ. ܗܘ ܫܐܘܠ، ܗܘ ܕܝܗܘܐ ܛܪܘܕܐ ܟܪ̈ܣܛܝܢܐ ܒܩܛܠܐ، ܐܡܪܐ ܝܠܗ ܐܢܐ ܒܣܡܝ ܝܠܗ ܗܕܝܐ، ܒܥܝܢ ܡܝܬܢ، ܘܐܗܐ ܒܘܫ ܨܦܝܝ ܝܠܗ ܩܐ ܕܝܝ ܩܕ ܗܘܢ ܥܡ ܝܫܘܥ ܡܫܝܚܐ. ܐܗܐ ܝܠܗ ܪܘܚܐ ܕܩܘܕܫܐ ܕܝܠܗ ܓܘ ܥܕܬܐ، ܐܝܡܢ ܕܫܚܠܦ ܠܘܟ ܘܫܚܠܦ ܠܟܝ، ܗܕܟܐ ܒܬ ܗܘܝܬ. ܒܥܓܙܝܬ̈ܐ ܠܐ ܬܚܡܢܬ، ܘܒܚܫܐ ܠܐ ܬܚܡܢܬ، ܘܒܡܪܥܐ ܠܐ ܬܚܡܢܬ، ܘܒܟܡܪܝܬܐ ܠܐ ܬܚܡܢܬ، ܘܐܢ ܒܥܝ ܩܛܠܝ ܠܘܟ ܒܫܡܐ ܕܝܫܘܥ ܡܫܝܚܐ ܐܢܬ ܚܕܝܐ ܒܬ ܡܝܬܬ. ܘܡܪܢ ܒܫܦܩܬܗ ܗܝܪܢ ܩܕ ܗܕܟ ܗܘܚ. ܐܕܝܘܡ ܐܘܦ ܙܐ ܝܠܗ ܕܘܟܪܢܐ ܕܡܪܝ ܐܕܝ، ܝܠܗ ܫܬܐܣܢܐ ܕܥܕܬܐ ܕܡܕܢܚܐ، ܘܒܟܪܝܘܬܐ ܒܬ ܐܡܪܢ ܩܕ ܡܪܝ ܐܕܝ ܫܠܝܚܐ ܝܠܗ ܚܕ ܡܢ ܕܐܢܝ 70 ܬܠܡܝ̈ܕܐ ܕܡܪܢ ܩܡ ܓܒܝ ܠܗܘܢ ܓܘ ܠܘܩܐ ܩܪܝܬܘܢ ܝܠܗ 10، ܘܗܘ ܝܗܘܐ ܬܠܡܝܕܐ ܕܬܐܘܡܐ ܫܠܝܚܐ. ܘܒܝܕܥܝܐ ܝܘܚ ܐܝܡܢ ܕܡܪܢ ܝܗܘܐ ܗܠܐ ܥܠ ܦܬܐ ܕܐܪܥܐ، ܐܒܓܪ ܐܘܟܡܐ ܕܝܗܘܐ ܡܪܝܥܐ، ܫܕܘܪܐ ܝܠܗ ܐܓܪܬܐ ܩܐ ܡܪܢ ܠܐܘܪܫܠܡ، ܩܕ ܒܐܡܪܐ ܝܠܗ ܐܢܐ ܐܝܬܠܝ ܚܕܐ ܡܠܟܘܬܐ ܙܥܘܪܬܐ ܕܝܠܗ ܐܘܪܗܝ، ܐܕܝܣܐ ܬܐ ܠܐܟܐ. ܒܝܕܥܝܐ ܝܘܢ ܩܕ ܐܢܫ̈ܐ ܕܝܘܟ ܝܗܘܕܝ̈ܐ ܓܘܙܘܟ ܝܢܐ ܬܐ ܠܐܟܐ. ܡܪܢ ܒܐܡܪܐ ܝܠܗ ܐܢܐ ܒܬ ܦܝܫܢ، ܐܝܢܐ ܠܐܟܐ ܣܒܒ ܒܘܬ ܕܐܝܐ ܝܘܢ ܐܬܝܐ، ܐܝܢܐ ܐܝܡܢ ܕܐܣܩܢ ܒܬ ܫܕܪܢ ܩܐ ܕܝܘܟ ܚܕ ܡܢ ܬܠܡܝ̈ܕܝ. ܐܗܐ ܝܠܗ ܚܕ tradition، ܣܦܝܢܘܬܐ، ܦܝܫܬܐ ܝܠܗ ܟܬܝܒܬܐ ܓܘ ܪܒܐ ܥܕܬ̈ܐ ܟܐ ܗܡܢܝ ܒܝܗ. ܒܘܬ ܕܐܗܐ ܡܪܢ ܡܢ ܒܬܪ ܒܣܝܩܐ ܝܠܗ ܠܫܡܝܐ، ܬܐܘܡܐ ܫܠܝܚܐ ܫܕܘܪܐ ܝܠܗ ܩܐ ܬܠܡܝܕܗ ܕܝܠܗ ܐܕܝ، ܫܕܘܪܗ ܝܠܗ ܠܐܘܪܗܝ، ܘܬܡܐ ܡܟܪܘܙܐ ܝܠܗ، ܘܒܣܘܡܐ ܝܠܗ ܩܐ ܐܒܓܪ ܐܘܟܡܐ، ܘܐܒܓܪ ܐܘܟܡܐ ܩܒܘܠܐ ܝܠܗ ܡܥܡܘܕܝܬܐ ܗܘ ܘܡܠܟܘܬܗ ܟܠܗ. ܘܐܕܝ ܐܝܬ ܗܘܐ ܠܗ ܬܠܡܝܕܐ ܐܓܝ ܘܡܪܝ، ܩܕ ܐܢܝ ܕܝܢܐ ܫܬܐܣܢ̈ܐ ܕܥܕܬܐ ܕܝܢ، ܥܕܬܐ ܕܡܕܢܚܐ. ܩܐ ܒܘܬ ܕܐܗܐ ܐܚܢܢ ܐܝܟ ܐܬܘܪ̈ܝܐ ܫܘܗܪܐ ܓܪܓ ܗܘܝ ܠܢ، ܩܕ ܐܚܢܢ ܡܢ ܫܪܝܬܐ ܗܠ ܡܫܝܚܐ ܥܠ ܦܬܐ ܕܐܪܥܐ، ܡܢ ܒܒܘ̈ܬܢ ܗܘܡܢܐ ܝܘܚ ܒܝܗ، ܗܠ ܡܫܝܚܐ ܥܠ ܦܬܐ ܕܐܪܥܐ. ܐܚܢܢ ܠܐ ܝܘܚ ܐܝܟ ܐܚܪ̈ܢܐ، ممكن 100 ܫܢ̈ܐ، 200 ܫܢ̈ܐ، 300 ܫܢ̈ܐ ܡܢ ܒܬܪ ܒܢܢ ܩܘܒܠ ܠܗܘܢ ܡܫܝܚܝܘܬܐ. ܐܚܢܢ ܗܠ ܡܫܝܚܐ ܥܠ ܦܬܐ ܕܐܪܥܐ ܩܘܒܠ ܠܢ، ܗܘܡܢ ܠܢ ܒܝܗ، ܒܫܡܗ ܩܕܝܫܐ. ܘܐܝܟ ܕܗܡܙܡܢ ܕܡܪܢ ܐܡܝܪܗ ܛܘܒܐ ܠܕܐܢܝ ܕܗܡܢܝ ܒܝܝ، ܕܠܐ ܝܢܐ ܚܙܝܐ ܘܗܡܢܝ ܒܝܝ. So ܥܕܬܐ ܕܡܕܢܚܐ ܦܝܫܬܐ ܝܠܗ ܫܘܬܐܣܬܐ ܒܐܕܝ ܡܪܝ. ܐܕܝ ܡܪܝ، ܐܕܝ ܝܠܗ ܚܕ ܡܢ 70 ܬܠܡܝ̈ܕܐ. ܘܠܐ ܐܝܟ ܕܚܕܟܡܐ ܒܐܡܪܝ ܩܕ ܥܕܬܐ ܕܡܕܢܚܐ ܫܘܬܐܣܬܐ ܝܠܗ ܓܘ ܕܪܐ ܕܚܡܫܐ، ܐܢܐ ܘܕܝܢ ܒܙܒܢܐ ܕܢܣܛܘܪܝܣ. ܐܗܐ ܒܬ ܥܒܕܢ ܚܝܠܐ ܕܐܠܗܐ ܚܕ ܝܘܡܐ ܚܠܩܬܐ ܥܠܗ، ܩܕ ܗܡܙܡܢ ܘܡܕܥܢ ܒܘܫ ܙܘܕܐ ܥܕܬܐ ܕܡܕܢܚܐ ܡܢܝ ܝܠܗ ܘܕܐܟܝ ܝܠܗ ܫܘܬܐܣܬܐ. ܐܢ ܐܠܗܐ ܒܣܡܐ ܠܗ ܘܝܗܒܠ ܠܝ ܚܝ̈ܐ. So ܐܕܝ ܡܢ ܒܬܪ ܫܕܘܪܐ ܝܠܗ ܬܠܡܝ̈ܕܗ ܘܒܚܫܐ ܝܢܐ ܚܪܬܐ ܐܓܝ ܘܡܪܝ ܒܚܫܐ ܝܢܐ، ܘܒܓܢܗ ܙܐ ܐܝܟ ܬܫܥܝܬܐ ܒܐܡܪܐ ܝܠܗ ܐܘܪܚܐ ܠܐܪܒܝܠ ܘܩܒܬ ܢܗܪܝܢ، ܘܥܕܬܐ ܕܡܕܢܚܐ ܓܘ ܣܠܝܩ ܘܩܛܝܣܦܘܢ ܕܝܠܗ مدائن، سلمان پاک، ܓܘ ܒܓܕܕ، ܬܡܐ ܥܕܬܐ ܕܡܕܢܚܐ ܡܢ ܫܪܝܬܐ ܕܕܪܐ ܩܕܡܝܐ ܦܝܫܐ ܝܠܗ ܫܘܬܐܣܬܐ. ܨܠܘܬܐ ܕܐܗܐ ܩܕܝܫܐ ܡܛܝ ܩܐ ܕܝܢ. ܩܐ ܚܬܡܬܐ ܕܗܡܙܡܬܝ ܒܥܝܢ ܐܝܟ ܕܐܡܝܪܝ ܒܫܪܝܬܐ، ܫܩܠܢ ܕܐܗܐ ܦܪܣܬ ܩܕ ܒܪܟܢ ܠܥܐܕܐ ܕܩܝܡܬܐ ܥܠ ܟܠܗ ܐܚܘܢܘ̈ܬܢ ܐܪܬܘܕܘܟܣܝ̈ܐ، ܐܝܢܝ ܕܐܕܝܘܡ ܒܥܒܕܐ ܝܢܐ ܥܐܕܐ ܕܩܝܡܬܐ، ܘܡܢܝܗܝ ܐܚܘܢܘ̈ܬܢ ܒܕܡܐ ܘܒܒܣܪܐ ܘܒܓܢܐ، ܕܝܢܐ ܐܚܘܢܘ̈ܬܢ ܡܢ ܣܘܪܓܕܐ ܥܬܝܩܐ، ܒܢܘܢ̈ܐ ܕܥܕܬܢ، ܒܢܘܢ̈ܐ ܕܡܠܬܢ ܘܒܢܝ̈ ܐܘܡܬܢ. ܫܡܥܐ ܝܘܢ ܪܒܐ ܘܓܢܝ ܪܒܐ ܥܝܩܬܐ ܝܠܗ ܐܢܐ ܦܪܨܘܦܐܝܬ، ܩܕ ܐܕܝܘܡ ܒܚܙܝܐ ܝܘܚ ܐܚܢܢ ܓܘ ܚܕܒܫܒܐ ܕܚܡܫܐ ܝܘܚ ܡܢ ܒܬܪ ܩܝܡܬܐ، ܘܟܪ̈ܣܛܝܢܐ ܐܚܪ̈ܢܐ ܐܕܝܘܡ ܒܥܒܕܐ ܝܢܐ ܥܐܕܐ ܕܩܝܡܬܐ. ܪܒܐ ܡܦܫܡܢܬܐ ܝܠܗ. ܘܐܗܐ ܠܐ ܝܠܗ ܡܚܕܝܢܬܐ ܩܐ ܥܕܬܐ ܕܡܫܝܚܐ. ܡܫܝܚܐ ܠܐ ܒܣܡܐ ܠܗ ܒܕܐܗܐ ܡܢܕܝ. ܐܚܢܢ ܡܢ ܩܕܡ ܚܕܟܡܐ ܥܕܢܬ̈ܐ ܐܡܝܪܢ ܡܫܝܚܐ ܩܝܡ ܠܗ، ܘܐܕܝܘܡ ܒܐܬܝܐ ܝܢܐ ܟܪ̈ܣܛܝܢܐ ܐܚܪ̈ܢܐ ܒܐܡܪܐ ܝܢܐ ܐܕܝܘܡ ܡܫܝܚܐ ܩܝܡ ܠܗ. ܛܘܒܐ ܠܕܗܘ ܝܘܡܐ ܕܩܕ ܐܬܐ ܚܕܐ ܬܪܥܘܬܐ ܗܘܝܐ، ܚܕܐ ܣܙܓܪܬܐ ܗܘܝܐ، ܩܕ ܡܨܚ ܣܙܓܪܚ ܟܠܗ ܥܕܬ̈ܐ ܡܫܝܚܝ̈ܐ ܕܣܙܓܪܚ ܩܕ ܥܐܕܐ ܕܩܝܡܬܐ ܥܒܕܚ ܠܗ ܒܚܕܒܫܒܐ ܕܬܠܬܐ ܕܢܝܣܢ، ܚܕܒܫܒܐ ܕܬܠܬܐ ܕܝܪܚܐ ܕܢܝܣܢ. ܝܥܢܝ ܡܢ ܒܬܪ ܦܨܚܐ ܕܝܗܘܕܝ̈ܐ ܗܘܐ ܦܪܝܩܐ 14 ܒܝܪܚܐ. ܛܘܒܐ ܠܕܗܘ ܝܘܡܐ ܩܕ ܡܛܚ ܟܠܢ ܡܢ ܐܘܕܠܐ ܐܗܐ ܥܐܕܐ ܕܩܝܡܬܐ ܥܒܕܚ ܠܗ. ܡܢܚܦܢܬܐ ܝܠܗ ܦܪܝܫܐܝܬ ܩܡ ܕܐܢܝ ܕܠܐ ܝܢܐ ܟܪ̈ܣܛܝܢܐ، ܩܕ ܒܐܡܪܐ ܝܢܐ ܩܐ ܕܝܢ ܟܡܐ ܓܗ̈ܐ ܡܫܝܚܐ ܒܬ ܡܩܝܡܝܬܘܢ ܝܠܗ ܡܢ ܓܘ ܕܡܝ̈ܬܐ، ܟܡܐ ܓܗ̈ܐ ܡܫܝܚܐ ܒܬ ܐܣܩ ܠܫܡܝܐ. ܐܢܐ ܡܢܕܝܢ̈ܐ ܠܐ ܝܢܐ ܒܣܝܡ̈ܐ. ܐܝܢܐ ܒܘܫ ܙܘܕܐ ܐܢܐ ܒܥܝܢ ܐܡܪܢ ܕܐܚܢܢ ܗܘ ܒܝܬܐ ܒܘܫ ܩܘܪܒܐ ܐܠܢ، ܗܝ ܥܕܬܐ ܒܘܫ ܩܘܪܒܐ ܐܠܢ ܘܒܝܬܢ ܝܠܗ ܐܚܘܢܘ̈ܬܢ ܐܬܘܪ̈ܝܐ ܕܝܢܐ ܒܥܒܕܐ ܐܕܝܘܡ ܥܐܕܐ ܒܣܘܪܓܕܐ ܥܬܝܩܐ. ܒܐܡܪܐ ܝܘܢ ܩܐ ܟܠܗ ܗܘܐ ܒܪܝܟܐ ܥܐܕܐ ܕܝܘܟܘܢ. ܨܠܘܝܐ ܝܘܚ ܒܘܬ ܦܛܪܝܪܟܐ ܡܪܝ ܐܕܝ، ܕܡܪܝܐ ܡܩܝܡ ܠܗ ܒܣܠܡܬܘܬܐ، ܘܗܪ ܗܕܟ ܙܐ ܨܠܘܝܐ ܝܘܚ ܒܘܬ ܚܘܠܡܢܐ ܕܦܛܪܝܪܟܢ ܡܪܝ ܓܝܘܪܓܝܣ، ܐܠܗܐ ܣܢܕ ܠܗ ܘܗܝܪ ܠܗ ܘܟܘܪܣܝܗ ܟܠܐ. ܨܠܘܝܐ ܝܘܚ ܩܐ ܚܘܝܕܐ، ܨܠܚ ܡܘܚܒ̈ܝ، ܐܚܬܘܢ ܕܝܬܘܢ ܒܫܡܥܐ، ܨܠܝܡܘܢ، ܨܠܚ ܩܐ ܚܘܝܕܐ ܕܥܕܬܢ، ܦܪܝܫܐܝܬ ܐܚܢܢ ܘܣܘܪܓܕܐ ܥܬܝܩܐ. ܣܒܒ ܐܚܢܢ ܐܝܟ ܕܗܡܫܐ ܐܡܝܪܐ ܝܘܢ، ܝܘܚ ܚܕܐ ܒܝܬܘܬܐ، ܝܘܚ ܐܬܘܪ̈ܝܐ، ܝܘܚ ܒܢܘܢ̈ܐ ܕܚܕܐ ܐܘܡܬܐ، ܝܘܚ ܡܢ ܓܒ̈ܐ ܡܢ ܐܘܕܠܐ، ܝܘܚ ܡܢ ܚܙܡܢ̈ܐ ܕܐܘܕܠܐ، ܓܒܝܪ̈ܐ ܝܘܚ ܚܕ ܡܢ ܕܗܘ ܐܚܪܢܐ. ܪܒܐ ܐܢܢܩܝܬܐ ܝܠܗ ܩܕ ܐܚܬܘܢ ܐܝܟ ܚܕܐ ܡܠܬ، ܐܝܟ ܚܕܐ ܡܠܬ، ܐܝܟ ܐܢܫ̈ܐ ܕܥܕܬܐ، ܐܝܟ ܐܢܫ̈ܐ ܕܐܘܡܬܐ، ܩܕ ܐܚܬܘܢ ܡܝܬܝܬܘܢ ܠܗ، ܡܒܪܝܬܘܢ ܠܗ ܐܗܐ ܚܘܝܕܐ. ܕܐܚܬܘܢ ܓܪܒܝܬܘܢ ܘܐܚܢܢ ܙܐ ܡܢܘܟܘܢ ܩܕ ܐܗܐ ܚܘܝܕܐ ܒܠܢ ܒܣܘܪܓܕܐ ܥܬܝܩܐ ܐܬܐ ܠܐܝܬܘܬܐ. ܐܕܝܘܡ ܝܘܚ ܒܚܙܝܐ ܦܛܪܝܪܟܐ ܡܪܝ ܐܕܝ ܝܠܗ ܓܘ ܚܘܠܡܢܐ، ܡܪܝܥܐ ܝܠܗ، ܚܝܠܐ ܕܡܪܝܐ ܗܘܐ ܨܦܝܝ. ܐܝܢܐ ܐܚܢܢ ܣܢܝܩܐ ܝܘܚ ܚܕ ܚܘܝܕܐ ܗܘܐ ܓܘܢ. ܗܠ ܐܝܡܢ ܐܗܐ ܦܘܠܓܐ؟ ܘܦܘܠܓܐ ܕܒܠܢ ܒܣܘܪܓܕܐ ܥܬܝܩܐ ܠܐ ܝܠܗ ܥܬܝܩܐ ܪܒܐ. ܐܢܝ 50 ܫܢ̈ܐ ܝܠܗ. ܡܨܚ ܕܚܝܕܚ، ܡܨܚ ܡܬܚ ܚܕ صيغة، ܡܨܚ ܡܬܚ ܚܕ formula، ܕܐܟܝ ܐܚܢܢ ܡܨܚ ܐܗܐ ܚܘܝܕܐ ܡܝܬܚ ܠܗ ܠܐܝܬܘܬܐ. ܐܚܢܢ ܘܐܬܘܪ̈ܝܐ ܕܝܢܐ ܡܢ ܣܘܪܓܕܐ ܥܬܝܩܐ ܪܒܐ ܝܘܚ ܒܘܫ ܩܘܪܒܐ ܡܢ ܐܢܐ ܥܒܕܢ ܚܘܝܕܐ ܡܢ ܝܘܢܝ̈ܐ، ܝܥܢܝ ܡܥܢܝܐ dialogue، ܠܐ ܡܬܢ ܚܘܝܕܐ، dialogue. ܩܕ ܥܒܕܢ ܡܢ ܝܘܢܝ̈ܐ، ܡܢ ܐܘܪܘܣܢܝ̈ܐ، ܡܢ ܩܬܘܠܝܩܝ̈ܐ. ܐܢܐ ܒܠܝ ܘܒܠ ܣܘܪܓܕܐ ܥܬܝܩܐ ܣܒܒ ܝܘܚ ܚܕ ܠܫܢܐ، ܝܘܚ ܚܕܐ ܐܘܡܬܐ. ܘܗܘ ܡܢܕܝ ܐܢܢܩܝܐ ܠܝܬܢ ܦܘܠܓ̈ܐ ܐܡܪܚ ܬܐܘܠܘܓܝܝ̈ܐ، ܝܥܢܝ مواضيع لاهوتية، ܕܘܪܫܐ ܠܕܐܗܐ ܠܝܬܢ، ܣܒܒ ܚܕܐ ܥܕܬܐ ܝܘܚ. ܒܛܟܣܐ ܕܝܢ، ܒܠܫܢܐ ܕܝܢ، ܒܩܪܝܬܐ ܕܝܢ، ܒܗܡܙܡܢ ܕܝܢ، ܒܡܠܬܝܘܬܐ ܕܝܢ، ܝܘܚ ܚܕܐ ܐܘܡܬܐ. So ܨܠܚ ܟܠܢ ܐܗܐ ܚܘܝܕܐ ܐܬܐ، ܣܒܒ ܡܫܝܚܐ ܒܬ ܡܚܕܝܚ ܠܗ ܐܢ ܐܗܐ ܚܘܝܕܐ ܐܬܐ. ܘܡܢ ܥܕܬ̈ܐ ܐܚܪ̈ܢܐ، ܐܢ ܝܢܐ ܝܘܢܝ̈ܐ، ܐܘܪܘܣܢܝ̈ܐ، ܩܬܘܠܝܩܝ̈ܐ، ܡܢܝ ܕܝܢܐ، ܐܢܝ ܗܘܝܐ ܠܢ ܩܪܒܢܬܐ، ܠܐ ܚܘܝܕܐ، ܩܪܒܢܬܐ. ܐܝܢܐ ܒܠܢ ܒܣܘܪܓܕܐ ܥܬܝܩܐ ܚܘܝܕܐ ܝܠܗ، ܣܒܒ ܝܘܚ ܚܕܐ ܥܕܬܐ. ܘܗܪ ܗܕܟ ܙܐ ܥܕܬ̈ܐ ܐܚܪ̈ܢܐ ܕܝܢܐ ܟܠܝܗܝ ܨܠܚ ܩܐ ܕܝܗܝ ܠܫܠܡܐ، ܨܠܚ ܩܐ ܕܝܗܝ ܠܡܢܬܝܬܐ، ܘܨܠܚ ܩܐ ܩܘܝܡܐ ܕܝܗܝ. ܘܓܘ ܟܠܗ ܥܠܢܢ ܘܟܗܢܢ ܘܡܫܡܫܢܢ ܐܝܟܐ ܕܝܢܐ ܒܚܝܐ، ܕܡܪܝܐ ܗܘܐ ܣܢܕܢܐ ܘܗܝܪܢܐ ܩܐ ܕܝܗܝ.